ବାପା ମମ୍ମି ଆଙ୍କୁଟେ ହେଇଗଲା। କ୍ୟାମେରାଟା ବୋଲେ ହବ କି ବାପା ମମ୍ମି ଆଙ୍କୁଟେ ହେଇଗଲା। ସେତରାକୁ କଟକରାନ୍ତି ବନାଇଛି ବାପା। ଉଚ୍ଚ କାଟି ଦିବା ସାପରେ ଇଦୁ ବନେଇବା। କାଟି ଦିବି କି? କାଟି ଦା ସେତରା। ଆନେ ଘର ବନେଇବା ନାଇକି। ହଁ खाली पर देखते उड़ते नेट चल यार बागा ठीक नेट दिन फिक पन्ना जाको এটা পানি না এটি জোর বিস্কুট আছে খাই বিগো এ